ລິບານ ບົນເທືອກເຂົາດົງດອຍກັນດານ ຊົງປະທານໂຄງການສ້າງມາ. ພລິກຟື້ນພື້ນດິນ ມີຢູ່ມີກິນໂດຍພູມປັນຍາ ຊາວອຸໄທມີສຸກ ແມ່ຊື່ນອຸລາ ນີ້ແຫຼະແມ່ຟ້າຂອງຊົນຊາວໄທ. ຜ້າໄໝນີ້ກໍງາມ ງາມ ຄືວ່າມູນມັງຂອງຍ່າ ຍ່າຈະໃຫ້ອີ່ຫຼ້າເດີ ໃຫ້ອີ່ຫຼ້າເກັບຮັກສາມັນໄວ້ເດີ ຢ່າຖິ້ມມັນເດີ. ແຕ່ກ່ອນຊາວບ້ານຄຳພີກໍຖືວ່າເປັນໝູ່ບ້ານຍາກຈົນເນາະ ມີອາຊີບກໍຄືທຳນາ ອາຊີບຫຼັກ ອາຊີບເສີມກໍຄືປູກມ່ອນລ້ຽງໄໝ ຄືເຮັດໃສ່ເອງ ແມ່ນບໍ່ ແຕ່ກ່ອນນະ ຜ້າສະຫຼົງກໍໃສ່ເອງ ຜ້າດ້າມກໍໃສ່ເອງ ແລ້ວກໍຜ້າຖົງນີ້ກໍເຮັດໃສ່ເອງ. ພໍດີໃນປີ 2516 ຊາວບ້ານຄຳພີນີ້ ເພິ່ນມາ ພະລາຊິນີເພິ່ນກັບພະເຈົ້າຢູ່ຫົວລັດຊະການທີ 9 ເພິ່ນມາສະເດັດມາຢ້ຽມລາຊະດອນຊາວມະຫາສາລະຄາມ ໃນບ້ານເຮົານີ້ໄດ້ເຂົ້າເຝົ້າເພິ່ນ ໄດ້ເອົາຜ້ານີ້ໄປຖວາຍ ເພິ່ນກໍເລີຍສືບເບິ່ງຜ້າຄືງາມແທ້ ຜ້າບ້ານໃດ ເພິ່ນກໍໃຫ້ລາຊະເລຂາເພິ່ນມາສືບເບິ່ງວ່າຜ້າຊິ້ນນີ້ຂອງໃຜ ເພິ່ນກໍເລີຍສືບມາວ່າເປັນຊາວບ້ານຄຳພີ ເປັນພໍ່ສຸຈິດ ວົງລະຄອນ ທີ່ເອົາຜ້າໄປນະ ເລີຍນຳມາເບິ່ງວ່າຊາວບ້ານຄຳພີຄືເຮັດຜ້າງາມແທ້ ເຮັດຈັ່ງໃດແບບໃດນີ້ນະ ເພິ່ນເລີຍມາເບິ່ງ ເພິ່ນເລີຍມາເຫັນວ່າຊາວບ້ານຄຳພີນີ້ທໍຜ້ານຸ່ງເອງ ທໍຜ້າໃສ່ເອງ ແລ້ວກໍບໍ່ມີບ່ອນຂາຍ ແລ້ວກໍບໍ່ມີຜູ້ມາສົ່ງເສີມ ເພິ່ນກໍເລີຍສົ່ງເສີມມາແຕ່ພຸ້ນລະ ປີ 2516 ເພິ່ນເຫັນໃຫ້ຊາວບ້ານຄຳພີນີ້ທໍຜ້າລ້ຽງມ່ອນ ປູກມ່ອນລ້ຽງໄໝ ແລ້ວກໍທໍຜ້າໄປສົ່ງເພິ່ນ ສົ່ງພະລາຊະວັງພຸ້ນລະ. ແສດງວ່າກ່ອນໜ້ານີ້ກໍຄືຊາວບ້ານທໍໃຊ້ກັນເອງ ແມ່ນ ບໍ່ທັນມີຕະຫຼາດ ບໍ່ທັນມີໝ່ອງສົ່ງໝ່ອງຂາຍ. ຈ້າ ແມ່ນ ຈັ່ງຊັ້ນລະ. ຄັບ ເຮົາກໍຢາກໃຫ້ແມ່ເວົ້າເຖິງຄັບວ່າຊ່ວງຂອງການກໍ່ຕັ້ງສູນນະຄັບ ວ່າສົມເດັດພະລາຊິນີເພິ່ນສະເດັດມາວັດຄຳພີຈັກເທື່ອຊັ້ນນະຄັບ? ເພິ່ນກໍຊິມາປະມານສອງເທື່ອໃນປີ 43 2543 ກັບ ພ.ສ. 2548 ຕໍ່ຈາກນັ້ນມາເພິ່ນກໍບໍ່ສະເດັດມາໄດ້ ເພາະວ່າເພິ່ນອາຍຸຫຼາຍແລ້ວເນາະ ເພິ່ນກໍເລີຍບໍ່ໄດ້ມາ ເພິ່ນມາແຄ່ສອງຄັ້ງ ສູນຄຳພີ ມາຢ້ຽມລາຊະດອນ ແລ້ວກໍນຳເງິນມາຊ່ອຍເຫຼືອລະເນາະ ຄືຊື້ຜ້າໃຫ້ຊາວບ້ານນະ ເບິດເງິນໄປຫຼາຍຢູ່ຕົວະ 20 ກວ່າລ້ານພຸ້ນລະ ເພິ່ນວ່ານະ ຊ່ວງນັ້ນ 2 ປີນະ. ຄັບ ແລ້ວກໍຢາກໃຫ້ແມ່ບອກເຖິງວ່າ ຫຼັງຈາກທີ່ມີສູນສິລະປະຊີບແລ້ວ ຊີວິດຄວາມເປັນຢູ່ເລື່ອງຂອງການທໍຜ້າເປັນຈັ່ງໃດຄັບ? ຄວາມເປັນຢູ່ກໍດີຂຶ້ນ ຄືເພິ່ນມາສົ່ງເສີມໃຫ້ເຮົາມີລາຍໄດ້ເນາະ ເຮົາກໍເຮັດ ຜູ້ໃດມີຝີມືດີກໍໄດ້ລາຄາດີ ຜູ້ໃດເຮັດຂະຫຍັນກໍໄດ້ຫຼາຍ ສົ່ງໄດ້ຫຼາຍກໍໄດ້ເງິນຫຼາຍ. ຫຼັງຈາກທີ່ເຮົາທຳນາແລ້ວ ເຮົາກໍມາເຮັດອາຊີບເສີມຄືທໍຜ້ານີ້ແຫຼະ ແລ້ວກໍສົ່ງເພິ່ນ ກໍໄດ້ລູກ ສົ່ງລູກຮຽນ ຮຽນສູງ ຈົບປະລິນຍາ ໄດ້ທຳການທຳງານພຸ້ນລະ ເພິ່ນມາສົ່ງເສີມນີ້ ຄືລາຍໄດ້ຈາກຕົວນີ້ ຈາກທໍຜ້ານີ້ ແຕ່ພຸ້ນມາເທົ່າທຸກມື້ນີ້ແຫຼະ ເພິ່ນກໍເຮັດຢູ່ ໝູ່ລຸ້ນແລກເນາະ ລຸ້ນແລກແຕ່ ປ.ສ. 16 ນີ້ຄືລຸ້ນແລກ ຕໍ່ມາກໍມີລຸ້ນລູກລຸ້ນຫຼານສືບທອດກັນມາອີກ ຈັ່ງຄອບຄົວແມ່ນີ້ ຊິມີແມ່ ແມ່ຂອງແມ່ນີ້ຊິເປັນສະມາຊິກເພິ່ນຄືກັນ ຕໍ່ມາແມ່ກໍມາເປັນລຸ້ນທີສອງ ລູກສາວແມ່ກໍມາເປັນ ມີຫຼານອີກ ຫຼານນີ້ເປັນລຸ້ນທີສີ່ ນີ້ຄືສືບທອດມາ. ໃນປີ 2513 ເພິ່ນມາແລ້ວ ເພິ່ນກໍມີເຈົ້າໜ້າທີ່ມາເປັນຜູ້ປະສານງານໃຫ້ກັບຊາວບ້ານ ກັບສະມາຊິກນີ້ ກັບທາງພຸ້ນນະ ກລສ ພຸ້ນ ເພິ່ນເນາະ ທາງກັນສວນຈິດລະດາພຸ້ນລະ ແລ້ວກໍອັນມີຊາວບ້ານນີ້ກໍຊິມີກຸ່ມທໍຜ້າ ປັກຜ້າ ກຸ່ມຈັກສານ ແລ້ວກໍມີຫຼາຍກຸ່ມ ມີກຸ່ມ ຈຽງເງິນບໍ ຫື ແກະສະຫຼັກໄປຈັ່ງຊີ້ລະ ເພິ່ນຕັ້ງກຸ່ມຫຼາຍກຸ່ມ ແຕ່ວ່າເຮັດຢູ່ປັດຈຸບັນນີ້ຄືທໍຜ້າກັບປັກຜ້າ ສອງກຸ່ມທີ່ເຫຼືອຢູ່ນີ້ ໝູ່ນັ້ນກໍອາຍຸຫຼາຍແລ້ວ ກໍຄືລົ້ມຫາຍຕາຍໄປ. ແມ່ເປັນປະທານແມ່ນບໍ່ຄັບ? ຄ່ະ ແມ່ນ. ຢາກ ຮູ້ວ່າຄຸນສົມບັດ ແລະ ຈຸດເດັ່ນຂອງແມ່ທີ່ແມ່ໄດ້ຮັບເລືອກເປັນປະທານສູນ ເນື່ອງຈາກອີ່ຫຍັງຄັບ? ມີຄວາມເສຍສະຫຼະນີ້ແຫຼະ ມີຄວາມເສຍສະຫຼະ ແລ້ວກໍຮູ້ຈັກການຜະລິດຂອງຜ້າໄໝ ຂັ້ນຕອນຜ້າໄໝຮູ້ທຸກຢ່າງນີ້ແໝ ເພາະວ່າແມ່ເຄີຍປະສົບການມາແລ້ວຈັ່ງຊີ້ນະ. ຈຸດເດັ່ນຂອງຜ້າໄໝບ້ານຄຳພີ ທີ່ທຸກຄົນຕ້ອງແບບ ອໍ ບ້ານຄຳພີມີຈຸດເດັ່ນ ນຶກອອກເລີຍ ຄືອະໄລຄັບ? ຄືຜ້າໄໝມັດໝີ່ ຜ້າໄໝມັດໝີ່ ແລ້ວກະໄໝບ້ານສາວມື ໄໝບ້ານນີ້ຄືເຮົາບໍ່ໄດ້ເອົາຈາກໂຮງງານ ຄືເຮົານີ້ຊິອະນຸລັກໄໝພື້ນບ້ານ ເຮົາລ້ຽງເອງ ສາວເອງ ແລ້ວກະນຳມາທໍເອງ ແລ້ວມັນຊິມີຄຸນນະສົມບັດຄືບໍ່ຫົດ ບໍ່ຍືດ ບໍ່ຍົ້ນ ແລ້ວກະບໍ່ຕົກສີ ຍິ່ງເກົ່າຍິ່ງສວຍຈັ່ງຊີ້ແໝ ຜ້າໄໝບ້ານແໝຈ້າ ມັນຊິມີຄຸນນະສົມບັດຫຼາຍ ຊິໜາແໜ້ນ ຊິຫຍັງ ໃຊ້ງານໄດ້ຫຼາຍໆປີເປັນຮ້ອຍໆຈັ່ງຊີ້ແໝ. ຜົມຢາກຮູ້ວ່າຕອນນີ້ລາຍທີ່ເປັນຈຸດເດັ່ນຂອງບ້ານຄຳພີຄືລາຍໃດຄັບ? ລາຍຈຸດເດັ່ນຕັ້ງແຕ່ອະນຸລັກໄວ້ເນາະ ເປັນໝີ່ຂັ້ນນີ້ແຫຼະ ເປັນລາຍໝີ່ຂັ້ນ ໝີ່ຂໍ ພາສາໄທເພິ່ນເອີ້ນໝີ່ຄໍ ລາຍຂໍ ອັນນີ້ຈະເປັນລາຍຂໍ ນີ້ຊິມີລາຍຂໍສຳລັບນາກນ້ອຍ ນີ້ລາຍຂໍ ນີ້ເຂົາເອີ້ນຂໍເນາະ ລາຍຂໍ ໝີ່ຄໍ ລາຍຂໍ ແຕ່ບ້ານເຮົາຊິເອີ້ນໝີ່ຂັ້ນ ແມ່ນ ຂັ້ນຄຽງຫຼາຍໆສີ ມັນຊິເປັນໝີ່ຂັ້ນ ແລ້ວກໍມີລວດ ມີລວດລາຍຕ່າງໆ ແຕ່ສຳລັບລາຍໂບລານກໍມີຄົມຫ້າ ຄົມເກົ້າ ຄົມເຈັດ ລາຍໄຂ່ ລາຍ ໂອ້ຍ ສາລະພັດລາຍ ເປັນຮ້ອຍໆລາຍ. ຕອນນີ້ລາຍທີ່ຮູ້ສຶກວ່າເປັນລາຍສະໄໝໃໝ່ທີ່ຄົນ ລາຍສະໄໝໃໝ່ຄື ນິຍົມປະມານໃດຄັບ? ສ້ອຍດອກໝາກ ລາຍປະຈຳຈັງຫວັດຂອງມະຫາສາລະຄາມເຮົາ ນີ້ລາຍສ້ອຍດອກໝາກ ອັນນີ້ກໍໄໝບ້ານ ລາຍປະຈຳຈັງຫວັດ ຈ້າ ມັນຊິມີຜ້າຊຸດພ້ອມ ອັນນີ້ລາຍຂໍແບບນີ້ກໍເປັນລາຍໂບລານ ເພິ່ນເອີ້ນລາຍໂບລານ ລາຍຂໍທົບ ນີ້ສ້ອຍດອກໝາກ ອັນນີ້ຈະເປັນຊຸດ ອັນນີ້ຈະເປັນລາຍທັງຜືນ ອັນນີ້ຈະເປັນຊຸດນັ້ນແຫຼະ ລາຍນີ້ຊິເປັນລາຍປະຈຳຈັງຫວັດຂອງມະຫາສາລະຄາມນີ້ ຊິຂາຍດີ. ແມ່ ມີຜືນໃດທີ່ແມ່ຮັບລາງວັນມາບໍ່ຄັບ? ມີຮັບລາງວັນເອົາໄປອັນໂຊ ເອົາໄປໂຊແລ້ວກໍປະມູນງານປີໃໝ່ບໍລະບືເຮົາປີກາຍນີ້ ທີ່ຜືນລະ 20,000 ນັ້ນແຫຼະ ຈ້າ. ອັນນີ້ແມ່ຈະໄປຈາກເວທີໃດ? ອັນງານປີໃໝ່ ປີໃໝ່ ຈ້າ ປີໃໝ່ກໍຈະມີການປະກວດກັນຢູ່ນະຄັບ? ຈ້າ ມັນຊິມີລາຍອັນ ລາຍພະລາຊະທານ ລາຍທີສາມລະ ປະກວດເຂົ້າລະດັບປະເທດ. ອັນນີ້ຄືລາຍພະລາຊະທານ ອັນເປັນຂອງຫຼານ ຫຼານຊິສືບທອດລຸ້ນທີສີ່ ນີ້ເພິ່ນໄປຮຽນຢູ່ກຸງເທບ ຢ່າງຂະນະນີ້ ມື້ນີ້ເພິ່ນທໍເດ້ນີ້ ຝີມືເພິ່ນນີ້ກໍແມ່ນເພິ່ນມັດ ນີ້ຜູ້ສືບທອດລຸ້ນທີສີ່ ເປັນຫຼານ. ຢາກໃຫ້ແມ່ເວົ້າເຖິງພະລາຊິນີຄັບ ທີ່ເພິ່ນມາບ້ານເຮົາ ແລ້ວເພິ່ນກໍສົ່ງເສີມໃຫ້ບ້ານເຮົາມີອາຊີບ. ຈ້າ ເພິ່ນກໍດີຄັກ ເພິ່ນມາເສຍສະຫຼະມາເນາະ ມາຢ້ຽມຢຽນເຖິງປະຊາຊົນຮອດບ້ານຄຳພີເລີຍລະ. ພວກຊາວບ້ານຈັ່ງແມ່ນີ້ເປັນລາຊະດອນເນາະ ເປັນສະມາຊິກ ກໍປາບປື້ມອີ່ຫຼີ ທີ່ເພິ່ນມາສົ່ງເສີມໃຫ້ມີລາຍໄດ້. ຫຼັງຈາກທີ່ເຮົາທຳນາ ເຮົາກໍບໍ່ມີຫຍັງ ເພາະວ່າເຮົາບໍ່ມີໄຮ່ມີຫຍັງ ເວັ້ນແຕ່ຊິຫຼິ້ນຢູ່ຊື່ໆ ແຕ່ກ່ອນເນາະ ເພິ່ນກໍມາສົ່ງເສີມໃຫ້ປູກມ່ອນ ລ້ຽງໄໝນີ້ແຫຼະ ພໍມີລາຍໄດ້. ພໍລ້ຽງໄໝນີ້ເຮົາກໍມີ ສາວໄໝກໍໄດ້ຂາຍດັກແດ້ແມ່ນບໍ່ ເສັ້ນມັນເຮົາກໍເອົາມາເຮັດຜ້າ ແລ້ວກໍຊິເປັນມູນລະຄ່າສູງຂຶ້ນກວ່າເສັ້ນໄໝເນາະ ເຮົາມາເຮັດເປັນຜືນ ແລ້ວກໍມີລາຍໄດ້ຕໍ່ປີ ຄົນລະ 7-8 ໝື່ນພຸ້ນເດ້ ຖ້າຂະຫຍັນນະ. ນີ້ລະຄືເປັນລາຍໄດ້ຫຼັກຂອງຄຳພີເດ້ລະ ບໍ່ເປັນອາຊີບເສີມແລ້ວ ດຽວນີ້ເປັນອາຊີບຫຼັກ. ກໍເລີຍໃຫ້ແມ່ເວົ້າເຖິງຄວາມພາກພູມໃຈທີ່ແມ່ໄດ້ມາເຮັດຜ້າໄໝມາຕົງນີ້ ແມ່ຮູ້ສຶກຈັ່ງໃດ? ແມ່ກໍຮູ້ສຶກຢູ່ທີ່ເກີດເປັນຊາວບ້ານຄຳພີເນາະ ທີ່ມີສົມເດັດທ່ານເພິ່ນມາສົ່ງເສີມໃຫ້ເຮັດຜ້າ ຈັ່ງໄດ້ມາເຮັດເປັນ ຈັ່ງໄດ້ມາເຖິງປັດຈຸບັນນີ້ ແມ່ເຮັດມາປະມານ 20-30 ປີແລ້ວຈ້ະ ເຮັດຕັ້ງ 17 ປີ 17-18 ປີນີ້ ເຮັດເລີ່ມຕົ້ນມາແຕ່ພຸ້ນເລີຍ. ກະຂອບຄຸນພະອົງທ່ານເພິ່ນທີ່ມາສົ່ງເສີມໃຫ້ມີລາຍໄດ້ເນາະ ໃຫ້ມີອາຊີບ. ຄັບ ແມ່ຢາກຝາກອີ່ຫຍັງເຖິງຄົນລຸ້ນໃໝ່ບໍ່ຄັບ ວ່າມັນໂອກາດໃນອະນາຄົດມັນຊິຍັງບໍ່ ມັນຊິ ຢາກໃຫ້ເຂົາສືບທອດຈັ່ງໃດຈັ່ງຊີ້ນະ? ແມ່ນ ອັນນີ້ແມ່ກໍຢາກຝາກເຖິງອັນລູກໆຫຼານໆທີ່ເກີດໃໝ່ໃຫຍ່ລຸນເນາະ ເປັນໄວລຸ້ນນີ້ລະ ຜູ້ເພິ່ນມີຄວາມຄິດສ້າງສັນເດ້ ໄວລຸ້ນແບບນີ້ທີ່ມີຄວາມຄິດສ້າງສັນ ອາດຊິຕໍ່ຍອດໄດ້ ໜ້າຊິມາເຮັດຈັ່ງຊີ້ແໝ ມາຮຽນແມ່ກໍຍິນດີຮຽນໃຫ້ຟຣີຈັ່ງຊີ້ແໝຈ້າ ໃຫ້ມາເຮັດ ໃຫ້ຕໍ່ຍອດໄປ ໃຫ້ສືບທອດ ນີ້ມັນຄືມໍລະດົກ ເວົ້າງ່າຍໆ ຄືມໍລະດົກຂອງຄົນອີສານເຮົາເນາະ. ມັນເປັນອັນພູມປັນຍາຂອງຊາວບ້ານ ສືບທອດມາທຸກມື້ນີ້ ຢາກໃຫ້ລູກຫຼານລຸ້ນໃໝ່ໆມາເຮັດ ມາສືບທອດຕໍ່ໄວ້ຈັ່ງຊີ້ແໝ ໃຫ້ມັນຍັງຢູ່ກັບຄູ່ຄົນໄທໄປຕະຫຼອດຈັ່ງຊີ້ແໝລູກ. ບໍ່ຢາກໃຫ້ເປັນແຄ່ເລື່ອງເລົ່ານະ. ແມ່ນ ບໍ່ຢາກເປັນປະຫວັດ ບໍ່ຢາກໃຫ້ແຕ່ກ່ອນແຕ່ເກົ່າຈັ່ງຊີ້ແໝ ບໍ່ຢາກໃຫ້ເລົ່າເລື່ອງເກົ່ານະ ຢາກໃຫ້ມັນມີເຖິງປັດຈຸບັນນີ້. ຕອນນີ້ຈາກອະດີດທີ່ແມ່ໄດ້ເຮັດຕັ້ງແຕ່ສະໄໝເປັນສາວຈົນຮອດຊຸມື້ນີ້ ແມ່ຄິດວ່າການເຮັດຜ້າໄໝມັນມີການປ່ຽນແປງຈັ່ງໃດ? ມີການປ່ຽນແປງ ແຕ່ກ່ອນເພິ່ນໃຊ້ຟືມ ອຸປະກອນມັນກໍບໍ່ແຂງແຮງຄືທຸກມື້ນີ້ ກໍຊິບໍ່ຖາວອນ ບໍ່ມາດຕະຖານຄືທຸກວັນນີ້ເນາະ. ເວລາທໍຈັ່ງຊີ້ ມັນຊິໄດ້ຫຍິບລິມແມ່ນບໍ່? ທຸກມື້ບໍ່ໄດ້ຫຍິບລິມ ຊິມາດຕະຖານຂຶ້ນເດ້ ລາຍກໍຊິເປະຂຶ້ນ ເພາະວ່າເຮົາມີຕີຕາລາງພ້ອມຊີ້ ມັນພັດທະນາຂຶ້ນຫຼາຍ. ແຕ່ກ່ອນນະ ແຕ່ກ່ອນໃຊ້ສາຍຕາແລ້ວກໍມື ມັນອາດຊິບ້ຽວ ຊິຫຍັງໄປຈັ່ງຊີ້ແໝ ຕາຊິບິດຊິບ້ຽວເລັກນ້ອຍ ແຕ່ວ່າທຸກມື້ຊິບໍ່ບ້ຽວ ຊິຕົງເປະ ລາຍຊິເປະກັບມັດກັບທໍນີ້ຊິຕົງເປະຈັ່ງຊີ້ແໝ ພັດທະນາຂຶ້ນຫຼາຍ ແລ້ວກໍບໍ່ໄດ້ຫຍິບ ແລ້ວກໍຜ້ານີ້ໜ້າມາດຕະຖານຄືເມັດ 2 ເຊັນຕະຫຼອດ ຈັ່ງຊີ້ແໝ ພັດທະນາຂຶ້ນຫຼາຍ ແລ້ວກໍມີລາຍໃໝ່ໆຂຶ້ນມາ ປະຍຸກຂຶ້ນມານຳຢູ່ ກໍຍັງເຮັດຢູ່ ຄືຄົງອັນໂບລານໄວ້ນີ້ ຄືທໍມືນີ້ລະ ຄືຈີ່ໂບລານເຮົານີ້ລະ ທີ່ຈະໄມ່ຖອດເຄື່ອງ. ຈ້າ ທໍມື ຈີ່ໂບລານເນາະ ເພິ່ນເອີ້ນເນາະ ທໍຈີ່ໂບລານ. ບັດນີ້ສີສັນກໍດີກວ່າແຕ່ກ່ອນເດ້ ຊິມີການຟິກສີບໍ່ໃຫ້ຕົກ. ແຕ່ກ່ອນເຂົາເຈົ້າຍ້ອມກໍຄືຍ້ອມຢ່າງດຽວແມ່ນບໍ່? ຄວາມຮູ້ການຍ້ອມບໍ່ມີ ທຸກມື້ນີ້ກໍມີຄວາມຮູ້ເພີ່ມເຕີມການຍ້ອມ ແລ້ວກໍສີທຳມະຊາດທຸກມື້ນີ້ ສີທຳມະຊາດ ນີ້ກໍສີທຳມະຊາດເດ້ ຈາກຟັກຄູນນີ້ ຈາກຟັກຄູນແລ້ວກໍດອກຈານ. ສ່ວນມາກທຸກມື້ນີ້ຄົນຊິນິຍົມສີທຳມະຊາດແມ່ນບໍ່? ມັນຊິບໍ່ອັນຕະລາຍຕໍ່ຮ່າງກາຍອີ່ຫຍັງ ເພິ່ນກໍວ່າໄປແລ້ວເນາະ ບໍ່ອັນຕະລາຍຕໍ່ສິ່ງແວດລ້ອມອີ່ຫຍັງລະ. ເດືອນໜຶ່ງນີ້ແມ່ໄດ້ປະມານເທົ່າໃດຄັບ? ໝາຍເຖິງວ່າຈັກຜືນ ຈັກເມັດ? ໂອ້ ເຮັດຍາກຢູ່ ຊິຄຳນວນໃສ່ຜືນ ແຕ່ຜືນນີ້ແມ່ເຮັດນີ້ປະມານເດືອນໜຶ່ງແລ້ວ 12 ເມັດນີ້ ຜ້າຜືນລຽບເດ້ນີ້. ຄັບ ມັນເປັນຂະບວນການ ຈ້າ ມັດໝີ່ ບໍ່ ຄືທໍຢ່າງດຽວ. ອັນຄືເຮົາຕຽມໆນີ້ປະມານເຄິ່ງເດືອນແລ້ວ ແຕ່ຕຽມນີ້ ຕຽມທີ່ມາທໍມາຫຍັງນີ້ ຄືການຕຽມໄໝນີ້ ໄໝບ້ານນີ້ ຄືຕ້ອງໄດ້ແກ່ງ ແກ່ງຕີກຽວໃຫ້ມັນແຂງແຮງ ໃຫ້ມັນທົນ ໃຫ້ມັນຫຼ້ຽມ ມັນເງົາ ເຫັນໄໝ? ເຮົາຕ້ອງແກ່ງກ່ອນ ຖ້າບໍ່ແກ່ງມັນຈະຍ້ວຍຈະປ່ຽຍ ໄໝບ້ານ ໄໝສາວເມືອງເຮົານີ້ ມາແກ່ງແລ້ວກໍມາຄົ້ນ ແລ້ວກໍມາມັດ ແລ້ວກໍມາຍ້ອມ ຂັ້ນຕອນມັນຫຼາຍ. ນີ້ລະ ເທື່ອຊິມາຮອດຂະບວນການທໍ ມັນກໍເລີຍເປັນໂດນ ໃຊ້ເວລາໂດນ. ເວລາເຮົາທໍ ເຮົາກໍບໍ່ໄດ້ກຳນົດເວລາຄືຂ້າລາຊະການເນາະ ເຮົາກໍເຮັດແບບເຮົາວ່າງ ເຮົາກໍມາເຮັດ. ຕື່ນຂຶ້ນບາງວັນເຮົາຕື່ນແຕ່ເຊົ້າຕີ 4 ເຮົາກໍເຮັດແລງເຮັດງານ ເຮັດທຳພາລະກິດຂອງເຮົາລຽບຮ້ອຍນີ້ 2 ໂມງກໍໄດ້ເຂົ້າ. ຄ່ຳພຸ້ນລະ ຖ້າກິນເດິກກໍຄື 6 ໂມງແລງຄ່ອຍເຊົາ 6 ໂມງແລງມືດ ເອົາຕາເວັນເປັນທີ່ຕັ້ງເລີຍ. ບາງມື້ກໍ 6 ໂມງກໍຂຶ້ນມາທໍແລ້ວ ມາທໍແລ້ວຄ່ອຍໄປກິນເຂົ້າກິນນ້ຳ ແລ້ວກໍຕໍ່ຮອດທຸ່ມ 1 ແມ່ມີໄຟສຽບ ເຮັດຈົນວ່າເບິດແຮງຍັງຄ່ອຍເຊົາ. ແມ່ເປັນຫ່ວງເລື່ອງການສືບທອດບໍ່ຄັບ? ການສືບທອດ ເປັນຫ່ວງຈ້ະ ດຽວນີ້ບໍ່ຫຼາຍ ຄົນລຸ້ນໃໝ່ບໍ່ຄ່ອຍສົນໃຈ ຄືວ່າລຳບາກແລ້ວເຂົາບໍ່ສົນໃຈ ທີ່ຈິງແລ້ວເຂົາບໍ່ມາລອງ ຖ້າເຂົາລອງແລ້ວ ເຂົາລອງແລ້ວເຂົາເຮັດສຳເລັດນີ້ ເຂົາຊິໝັ່ນເດ້ ເຂົາຊິຢາກລອງສີໃໝ່ໄປ ລາຍໃໝ່ໄປເດ້ ແຕ່ເຂົາບໍ່ລອງ ເຂົາບໍ່ຍອມລອງໃຫ້. ຄືຢ່າງຫຼານນີ້ບໍ່ເຄີຍມັກເລີຍ ນີ້ຊ່ວງໂຄວິດ ຊ່ວງໂຄວິດຢູ່ບ້ານຊື່ໆ ຫຼາມັດໝີ່ດູ ເອົາມາໃຫ້ມັດ ເຮັດແບບນີ້ເດີ ເຮົາຊິເອົາຜືນມາໃຫ້ເບິ່ງ ມັດ ເລີ່ມມັດແຕ່ນີ້ ມັນຊິອອກມາຈັ່ງຊີ້ ຕໍ່ມາຈັ່ງຊີ້ ຕໍ່ມາຈັ່ງຊີ້ ເອົາໄປມັດໄດ້ ມັດເປັນ. ພໍແຕ່ມັດເປັນແລ້ວ ຍ້ອມແບບນີ້ເດີລູກ ສອນວິທີຍ້ອມ ຍ້ອມເປັນ. ພໍແຕ່ຍ້ອມແລ້ວ ປັ່ນແບບນີ້ ປັ່ນຫຼອດແມ່ນບໍ່? ປັ່ນແບບນີ້ ແລ້ວກໍມາທໍແບບນີ້ ເຮັດເປັນທຸກຢ່າງເລີຍ ໝັ່ນເດ້ບັດນີ້ ບໍ່ເຊົາບໍ່ຫຼັບ ຍາມຄືນກໍເຮັດ ຈົນວ່ານອນແມ່ລູກ ມັນເດິກແລ້ວ ຕີ 1 ກໍບໍ່ນອນລາງມື້. ຈາກທີ່ເຂົາໃຫ້ເຮັດ ແມ່ນ ເຂົາຊິພະຍາຍາມວ່າ ລາຍນີ້ມັນຊິເປັນ ມັນສັງເກດເປັນເດັກນ້ອຍລຸ້ນໃໝ່ ຊິມີຄວາມຄິດສ້າງສັນ ຊິມີຄວາມຄິດໃໝ່ໆເນາະ ເພາະວ່າມັນກະ ແຕ່ກ່ອນເຮົາກະເກັ່ງຄັກແລ້ວ ລຸ້ນໃໝ່ແຮ່ງເກັ່ງຄັກເດ້ ແຕ່ວ່າບໍ່ມາລອງແໝ ບໍ່ມາລອງໃຫ້ແມ່ ແມ່ຢາກໃຫ້ລອງ ແມ່ສອນຟຣີເລີຍ ແມ່ຢາກໃຫ້ສືບທອດໄວ້ ແລ້ວກະບໍ່ໄດ້ວ່າສືບທອດແລ້ວເຮັດແລ້ວບໍ່ໄດ້ຂາຍ ຂາຍດີ ແມ່ນ ມີແຫຼ່ງຂາຍ ແລ້ວກະຊ່ອງທາງຂາຍນະຫຼາຍ ຫຼາຍກວ່າແຕ່ກ່ອນ ແຕ່ກ່ອນນີ້ເອົາໄວ້ທີ່ບ້ານແມ່ນບໍ່ ຄົນມາ ຄົນມາຈັ່ງຄ່ອຍຊິໄດ້ຂາຍ ອັນນີ້ມີງານຕ່າງໆ ເຮົາກໍອອກໄປ ມີເຟສ ມີລາຍ ແມ່ນ ຂາຍໄດ້ທຸກຊ່ອງທາງ ຂາຍດີ. ຈຸດເດັ່ນຂອງກຳພີນີ້ ຄືໄໝທໍສະໝ່ຳສະເໝີ ທໍບໍ່ເປັນກະຕຸດກະຕິດ ບໍ່ເປັນຮ່າງເປັນຫຍັງ ນີ້ລະຄືຈຸດເດັ່ນຂອງບ້ານກຳພີ. ຄວາມລະອຽດແມ່ນບໍ່ຄັບ? ທໍລະອຽດ. ຄັບ ຢາກໃຫ້ແມ່ເວົ້າເຖິງຄວາມພາກພູມໃຈທີ່ແມ່ໄດ້ ນັ້ນລະ ທໍຜ້າໄໝຕັ້ງແຕ່ ອະດີດ ຕັ້ງແຕ່ນ້ອຍຈົນເຖິງຮອດຊຸມື້ນີ້? ຈຸດເດັ່ນຂອງແມ່ນີ້ຄືໄດ້ສົ່ງສາຍຕົງ. ຈຸດອ່ອນຂອງເຮົາຄືໄໝບໍ່ສະໝ່ຳສະເໝີ ໄໝບໍ່ດີ ນັ້ນລະຈຸດອ່ອນນະ. ຄວາມພາກພູມໃຈເດ້ແມ່? ພາກພູມໃຈທີ່ເພິ່ນສົ່ງໄໝມາໃຫ້ເຮັດ ເພິ່ນສົ່ງມາໜ້ອຍຫຼາຍກະເປັນພູມໃຈທີ່ແມ່ໄດ້ທຳໃຫ້ເພິ່ນ. ໃນຝີມືເຈົ້າຂອງ ເຮັດ ແມ່ນ ເພື່ອໄດ້ຖວາຍພະລາຊິນີ. ແມ່ນ ຝີມືເຈົ້າຂອງໄດ້ຖວາຍເພິ່ນ ພູມໃຈຫຼາຍນະ ໄດ້ທຳໃຫ້ເພິ່ນ. ຢາກໃຫ້ແມ່ຝາກເຖິງເດັກໆ ເຍົາວະຊົນຊຸມື້ນີ້ຄັບ ກ່ຽວກັບການສືບທອດຜ້າໄໝຄັບ. ຈ້ະ ຝາກກັບເຍົາວະຊົນທຸກຄົນເດີຫຼ້າ ໃຫ້ໄດ້ສືບທອດໄປຈາກແມ່ໄປ ໃຫ້ເບິ່ງວ່າແມ່ນີ້ເຮັດຈັ່ງໃດ ມີຝີມືຈັ່ງໃດ ໃຫ້ພວກເຍົາວະຊົນນີ້ເບິ່ງເອົາ ບໍ່ຢາກໃຫ້ມັນຫາຍໄປ ໃຫ້ລູກນີ້ສືບທອດໄປ ໃຫ້ພູມໃຈຂອງພະລາຊິນີເພິ່ນທີ່ສົ່ງເສີມມາ.